ଦୁଇଟି ଝିଅ ପିଲା ଆସିଛନ୍ତି ଆଜ୍ଞା। କିଏ ସେ? ଏମାନଙ୍କର ଢଙ୍ଗ ଦେଖିଲେ ଜଣାପଡୁଛି କି ପରି ଏମାନେ କୋଉ ଫିଲ୍ମ ହିରୋଇନ ଗୁଡାକ ଏଠିକି ଚାଲି ଆସିଛନ୍ତି। ତ କେତେ ଗୋଟି ଫିଲ୍ମ ହିରୋଇନ ମାନଙ୍କର ନାଁ ଆସୁଥିବ, ଏନେ ପିଲାମାନଙ୍କର ପରିଚୟ ମଗାଉଛି। ମୁଁ ବୁଝି ଆସୁଛି ଆଜ୍ଞା। ଆଚ୍ଛା ଆଚ୍ଛା, ଆସିଛି ଜଣେ ନାରୀ, ଜଣେ ଆସିଛି ନାରୀ, ହେ ଆସିଛି ଜଣେ ନାରୀ। ତମେ ବୈଶାଳୀ ଆସିଛ? ନାଇଁ। ମହେଶ୍ୱତା ଆସିଛ? ଅପରଜିତା ଆସିଛ? ଖଣ୍ଡିଆ ନା କି ଶ୍ରୀଦେବୀ ଆସିଛ? ନାହିଁ। ହା, ଜୁହି ଚାଉଲା ମିନା କି ଆସିଛି ହିରୋକୁ ଦେଖି, ଜୁହି ଚାଉଲା ମିନା କି ଆସିଛି ହିରୋକୁ ଦେଖି। माथुरी परी हे आसी जणे नारी, जणे आसी नारी, हे आसी जणे नारी। ତମେ ଜୁହି ଚାଉଲା, ତମର କି କଣ୍ଠ ହେ ଝିଆଗର କି କଣ୍ଠ ଆଜ୍ଞା? ଏ ଝିଅ, ତମେ ଜୁହି ଚାଉଲା ଆସିଛ? ଜୁହି ଚାଉଲା ଆସିନ? ତମେ ମିନାକ୍ଷୀ ଆସିଛ? ନାହିଁ। ମାଧୁରୀ ଆସିଛ? ମାଧୁରୀ ବି ଆସିନ? ଆଚ୍ଛା, ହା, ହେମା ମାଳିନୀ ରଚନା ପ୍ରିୟଙ୍କା କି ବା କରିଶ୍ମା, ହେମା ମାଳିନୀ ରଚନା ପ୍ରିୟଙ୍କା କି ବା କରିଶ୍ମା।
आउ जणा पड़े डिंपल कपड़िया परी हे आसी छी जणे नारी जणे आसी छी नारी हे आसी छी जणे नारी देखिले जणा जाउछि कोन बोली माने फिल्म हीरोइन नहुं आउ एमाने निश्चय हिंदू घरर छ गुडा काल बुझिगरि आस बुझिला हां जेनु मु परिचय पचारकि आसु अति शीघ्र।